ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက် စီးပွားတဲ့ နမိုငါးမျိုး စီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. နမိုငါးမျိုး စီးပွားတိုးစေသောဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa အလုံးစုံသောတရားတို့ကို မဖောက်မပြန် ကိုယ်တော်တိုင်သိတော်မူပေတတ်သော tassa bhagavato ဘောဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်ကြီးအား namo ရိုသေမြတ်နိုး လက်စိုးမိုး၍ ရှိခိုးကရောပါ၏ ရှင်ဘုရား။ Atha ထိုမှ dhammavedinnō ပညာရှိသူတော်စင် ရှင်မြတ်ဗျာတို့၏ vedena ပညာစွမ်းကြောင့် vedi စွမ်းပါကပြီး ထင်ရှားရှိခဲ့လေပြီ။ Etena tissavasena ဤသို့သစ္စာစကားကြောင့် ပင် ငါ ဇေယျမင်္ဂလာ အောင်မြင်ရှင်ဘုရားဗျာတို့သည် နေ့တိုင်းနေ့တိုင်း ဖြစ်ရပါလို့၏ အရှင်မြတ်ဘုရား။ ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက် စီးပွားတဲ့ နမိုငါးမျိုး စီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. နမိုငါးမျိုး စီးပွားတိုးစေသောဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa အလုံးစုံသောတရားတို့ကို မဖောက်မပြန် ကိုယ်တော်တိုင်သိတော်မူပေတတ်သော tassa bhagavato ဘောဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်ကြီးအား namo ရိုသေမြတ်နိုး လက်စိုးမိုး၍ ရှိခိုးကရောပါ၏ ရှင်ဘုရား။ Atha ထိုမှ dhammavedinnō ပညာရှိသူတော်စင် ရှင်မြတ်ဗျာတို့၏ vedena ပညာစွမ်းကြောင့် vedi စွမ်းပါကပြီး ထင်ရှားရှိခဲ့လေပြီ။ Etena tissavasena ဤသို့သစ္စာစကားကြောင့်ပင် ငါ ဇေယျမင်္ဂလာ အောင်မြင်ရှင်ဘုရားဗျာတို့သည် နေ့တိုင်းနေ့တိုင်း ဖြစ်ရပါလို့၏ အရှင်မြတ်ဘုရား။ ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက် စီးပွားတဲ့ နမိုငါးမျိုး စီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. နမိုငါးမျိုး စီးပွားတိုးစေသောဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. Arahato လူနတ်ဗြဟ္မာသတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa အလုံး နမော ရိုသေမြတ်နိုး လက်စွပ်မွတ်ရွဲ့ရှိကို ကန်တော့ပါ၏ရှင်ဘုရား။ အဋ္ဌ ထိုမှ ဓမ္မဝေဒိနော ပညာရှိသူတော်စင်ရှင်မြတ်ဗျာတို့၏ ဝီရိယန ပညာစွမ်းကြောင့် ဝေရိ စွမ်းပကသည် ထင်ရှားရှိခဲ့လေပြီ။ ဣတေန သစ္စာဝဇ္ဇေန ဤသို့သစ္စာစကားကြောင့် မင်္ဂဇေယျမင်္ဂလာ အောင်မြင်ရှင်ဘုရားဗျာတို့သည် နေ့တိုင်းနေ့တိုင်းဖြစ်ရပါလို့၏အရှင်မြတ်ဘုရား။ ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက်စီးပွားတဲ့ နမိုငါးမျိုးစီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. နမိုငါးမျိုးစီးပွားတိုးစေသောဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. အရဟတော လူနတ်ဗြဟ္မာသတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော သမ္မာသမ္ဗုဒ္ဓဿ အလုံးစုံသောတရားတို့ကို မဖောက်မပြန် ကိုယ်တော်တိုင်သိတော်မူမတတ်သော တဿ ဘဂဝတော ဘောဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်ကြီးအား နမော ရိုသေမြတ်နိုး လက်စွပ်မွတ်ရွဲ့ရှိကို ကန်တော့ပါ၏ရှင်ဘုရား။ အဋ္ဌ ထိုမှ ဓမ္မဝေဒိနော ပညာရှိသူတော်စင်ရှင်မြတ်ဗျာတို့၏ ဝီရိယန ပညာစွမ်းကြောင့် ဝေရိ စွမ်းပကသည် ထင်ရှားရှိခဲ့လေပြီ။ ဣတေန သစ္စာဝဇ္ဇေန ဤသို့သစ္စာစကားကြောင့် မင်္ဂဇေယျမင်္ဂလာ အောင်မြင်ရှင်ဘုရားဗျာတို့သည် နေ့တိုင်းနေ့တိုင်းဖြစ်ရပါလို့၏အရှင်မြတ်ဘုရား။ ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက်စီးပွားတဲ့ နမိုငါးမျိုးစီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato sammāsambuddhassa. နမိုငါးမျိုးစီးပွားတိုးစေသောဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. အရဟတော လူနတ်ဗြဟ္မာသတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော သမ္မာသမ္ဗုဒ္ဓဿ အလုံးစုံသောတရားတို့ကို မဖောက်မပြန် ကိုယ်တော်တိုင်သိတော်မူမတတ်သော တဿ ဘဂဝတော ဘောဘုန်းတော်ခြောက်ပါး သခင်ဘုရားရှင်ကိုယ်တော်မြတ်ကြီးအား နမော ရိုသေမြတ်နိုး လက်စွပ်မွတ်ရွဲ့ရှိကို ကန်တော့ပါ၏ရှင်ဘုရား။ အဋ္ဌ ထိုမှ ဓမ္မဝေဒိနော ပညာရှိသူတော်စင်ရှင်မြတ်ဗျာတို့၏ ဝီရိယန ပညာစွမ်းကြောင့် ဝေရိ စွမ်းပကသည် ထင်ရှားရှိခဲ့လေပြီ။ ဣတေန သစ္စာဝဇ္ဇေန ဤသို့သစ္စာစကားကြောင့် မင်္ဂဇေယျမင်္ဂလာ အောင်မြင်ရှင်ဘုရားဗျာတို့သည် နေ့တိုင်းနေ့တိုင်းဖြစ်ရပါလို့၏အရှင်မြတ်ဘုရား။ ဓမ္မမိတ်ဆွေသူတော်စင်အပေါင်းတို့၊ နံနက်တိုင်းတွင် နမိုလေးချက်စီးပွားတဲ့ နမိုငါးမျိုးစီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa. Namo tassa bhagavato arahato နမူငါးမျိုး စီးပွားတိုးစေသော ဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. Arahato လူနတ်ဗြဟ္မာ သတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa လုံးစုံသောတရားတို့ကို မဖောက်မပြန် ကိုယ်တော်တိုင် သိတော်မူမတတ်သော tassa bhagavato ဘောဘုန်းတော်ခြောက်ပါး သခင်ဘုရားရှင် ကိုယ်တော်မြတ်ကြီးအား namo ရိုသေမြတ်နိုး လက်စိုးမိုး၍ ရှိခိုးကရောပါ၏ ရှင်ဘုရား။ Atha ထိုမှ dhammavediно ပညာရှိသူတော်စင် ရှင်မြတ်ဗျာတို့၏ vedena ပညာစွမ်းကြောင့် verī စွမ်းပါကသည် ထင်ရှားရှိခဲ့လေပြီ။ Etena tissavasena ဤသို့သစ္စာစကားကြောင့် me ငါ jaya မင်္ဂလံ အောင်မြင်ခြင်း ဘုရားဗျာတို့သည် နေ့တိုင်းနေ့တိုင်း ဖြစ်ရပါလို၏ အရှင်မြတ်ဘုရား။ ဓမ္မမိတ်ဆွေ သူတော်စင်အပေါင်းတို့၊ နံနက်တိုင်းတွင် နမူလေးချက် စီးပွားတဲ့ နမူငါးမျိုး စီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. နမူငါးမျိုး စီးပွားတိုးစေသော ဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. Arahato လူနတ်ဗြဟ္မာ သတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa လုံးစုံသောတရားတို့ကို မဖောက်မပြန် ကိုယ်တော်တိုင် သိတော်မူမတတ်သော tassa bhagavato ဘောဘုန်းတော်ခြောက်ပါး သခင်ဘုရားရှင် ကိုယ်တော်မြတ်ကြီးအား namo ရိုသေမြတ်နိုး လက်စိုးမိုး၍ ရှိခိုးကရောပါ၏ ရှင်ဘုရား။ Atha ထိုမှ dhammavediно ပညာရှိသူတော်စင် ရှင်မြတ်ဗျာတို့၏ vedena ပညာစွမ်းကြောင့် verī စွမ်းပါကသည် ထင်ရှားရှိခဲ့လေပြီ။ Etena tissavasena ဤသို့သစ္စာစကားကြောင့် me ငါ jaya မင်္ဂလံ အောင်မြင်ခြင်း ဘုရားဗျာတို့သည် နေ့တိုင်းနေ့တိုင်း ဖြစ်ရပါလို၏ အရှင်မြတ်ဘုရား။ ဓမ္မမိတ်ဆွေ သူတော်စင်အပေါင်းတို့၊ နံနက်တိုင်းတွင် နမူလေးချက် စီးပွားတဲ့ နမူငါးမျိုး စီးပွားတိုးကြပါစေ။ Namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. နမူငါးမျိုး စီးပွားတိုးစေသော ဂါထာတော် Namo tassa, namo tassa bhagavato, namo tassa arahato, namo tassa sammāsambuddhassa, namo tassa bhagavato arahato sammāsambuddhassa. Arahato လူနတ်ဗြဟ္မာ သတ္တဝါအလုံးတို့၏ ပူဇော်တုကို ခံယူတော်မူထိုက်သော sammāsambuddhassa လုံးစုံသောတရားတို့ကို မဖောက်မပြန် ကိုယ်တော်တိုင် သိတော်မူမတတ်သော tassa bhagavato ဘောဘုန်းတော်ခြောက်ပါး သခင်ဘုရားရှင် ကိုယ်တော်မြတ်ကြီးအား namo ရိုသေမြတ်နိုး လက်စိုးမိုး၍ ရှိခိုးကရောပါ၏ ရှင်ဘုရား။ Atha ထိုမှ dhammavediно ပညာရှိသူတော်စင် ရှင်မြတ်ဗျာတို့၏ vedena ပညာ စွမ်းပကသည် ထင်ရှားရှိခဲ့လေသည်။ Etena tissavacena ဤသို့သစ္စာစကားကြောင့်ပင် ငါ jayamaṅgalaṃ အောင်မြင်ခြင်း ဘုရားဗျာတို့သည် nira